ଯେ ସତ୍ୟ କୃଷ୍ଣଚନ୍ଦ୍ର ଆସିଛନ୍। ଆମେ କଥାଟେ ପଚରାମା, କହିପାରବେ କାଁ ଯେ ପଚର ତଲେ ବନେ? ହଜାରେଟା ପଚର ବଲ। ହେନ୍ତା କା? ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ବାବୁ ଗୋ, ତମେ କେତେ ଉହ୍ଲା ମୁଇଁ ନାଇଁ ଜାନି କାଁ ଗୋ ବାବୁ? ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ, ତ୍ରେତା ଯୁଗେ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ଇ ମୋର୍ ରାମ ଅବତାରରେ ଫେର୍ ମୁଇଁ ଉହ୍ଲାଟା। ଆଚ୍ଛା, ଆଚ୍ଛା, ଆଚ୍ଛା। ସଖାଲ ପାଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ଜଙ୍ଗଲ ଗଲି ବୋଲେ ମୁଇଁ ଉହ୍ଲା ହେଲି। ହଏ ଗୋ। ଆଚ୍ଛା, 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 ଠିକ୍ ଅଛେ। ସଖାଲ ପାଲେ ରଜା ହେଇଥିତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଆରେ କେଡ଼େ ଉହ୍ଲା ଯେ ମୁଇଁ ନାଇଁ ଜାନି କା ମୁଇଁ। ତ୍ରେତା ଯୁଗେ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ସକାଲ ପାଇଲେ ରାଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରାଜା ହେଇଥିତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ମାଇ ଗୋ। ସୂର୍ଯ୍ୟ ବଂଶ ସିଂହାସନେ ଗୋ, ବାମେ ଥିଲା ଶନି। କେନ୍ତା କରି ଲଗନ ଦେଲେ ବା ଏଡ଼େ ଏଡ଼େ ମୁନି। କାଁ ବଏଲ, କାଁ ବଏଲ, କାଁ ବଏଲ? ବାବୁ ଗୋ। ମାଇ ଗୋ। ସୂର୍ଯ୍ୟ ବଂଶ ସିଂହାସନେ ଗୋ ବାବୁ। ସୂର୍ଯ୍ୟବଂଶର ସିଂହାସନର ବାମରେ ଶନି ଥିଲା। ହଏ ଗୋ। ଆଚ୍ଛା, ଆଚ୍ଛା। ଯଦି ତ ଶନି ଥିଲା, ହଏ ଗୋ। କାଁ ହେଲା ଯେ ସକାଲ ପାଲେ ରାମଚନ୍ଦ୍ର ରାଜା ହେବେ ବୋଲିକି ଏଡ଼େ ଏଡ଼େ ମୁନି ମାନେ କାଁ ହେଲା ଯେ ଲଗନ କାଟଲେ ବୋଲଛ? ହଏ ଗୋ। ଆଚ୍ଛା, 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 କହ। ଏ ସୂର୍ଯ୍ୟ ବଂଶର ସିଂହାସନେ ଗୋ, ବାମେ ଥିଲା ଶନି। କେନ୍ତା କରି ଲଗନ ଦେଲେ ବା ଏଡ଼େ ଏଡ଼େ ମୁନି। ଇ କଥା ମୋର୍ ପରତେ ନାଇଁ ଗୋ, ଇ କଥା ମୋର୍ ପରତେ ନାଇଁ ଗୋ, ଆର୍ କେନ୍ କଥା ଜାନିଥିଲୁ, କି ଶୁନିଥିଲୁ, କି କହିଥିଲୁ? ବାବୁ ଗୋ। ମାଇ ଗୋ। ସକାଲ ପାଇଲେ ରଜା ହେଇଥିଲୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିଲୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ମାଇ ଗୋ। ମନ୍ଥରା ବୁଲେ କୈକେୟୀ ଭରତକେ ରଜା। ହଁ, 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 ହଁ। ହଁ, ହଁ। ଆର୍ କାଣା ହେଇଛେ ପିଲା ଜାନିଛ? କାଁ ହେଇଛେ? ମନ୍ଥରା ବୁଲେ କୈକେୟୀ ଭରତକେ ରଜା। ଭାବିଥିଲା ତେଣୁ କରିକେ ତମକୁ ଦେଲା ସଜା। ବାବୁରେ, ମାଏର ପ୍ରଶ୍ନ ବୁଝୁଛୁ ତ? ଯଦି ସୂର୍ଯ୍ୟବଂଶର ସିଂହାସନର ବାମରେ ଯଦି ଶନି ଥିଲା, ଏଡ଼େ ଏଡ଼େ ମୁନି ମାନେ କାଣା ଜାନି ନାଇଁ ପାରଲେ ଯେ ସକାଲ ପାଇଲେ ରାମ ରାଜା ଭାବିଲେ ଲଗନ କାଟିଦେଲେ? ବାସ୍, ବାସ୍, ବାସ୍। ଇଟା ବି ମୋର ପରତେ ନାଇଁ ବୋଇଲେ। ହେଲେ ହେ ମନ୍ଥରାର ବୁଲେ କୈକେୟୀ ଭରତକେ ରାଜା କରବା ଲାଗି ମତେ ଜଙ୍ଗଲକେ ପଠାଲେ କାଁ? ଇଟା ବି ମନକେ ନାଇଁ ବୋଲୁଛନ୍। ଆଚ୍ଛା, ଛାଡ଼ି ବସ। ହଁ, ହଁ। ମନ୍ଥରା ବୁଲେ କୈକେୟୀ ଭରତକେ ରଜା। ଭାବିଥିଲା ତେଣୁ କରିକେ ତମକୁ ଦେଲା ସଜା। ଇ କଥା ମୋର୍ ପରତେ ନାଇଁ ଗୋ, ବିପିନ ବୋଲେ ମନକେ ନାଇଁ ଗୋ। ଇ କଥା ମୋର୍ ପରତେ ନାଇଁ ଗୋ, ବିପିନ ବୋଲେ ମନକେ ନାଇଁ ଗୋ। ଆର୍ କେନ୍ କଥା ଜାନିଥିଲୁ, କି ଶୁନିଥିଲୁ, କି କହିଥିଲୁ? ବାବୁ ଗୋ। ମାଇ ଗୋ। ଡରି ଗଲନ କାଁ ବୋଲୁଛେ? ଡରବାର କଥା କହେସ। ହଏ ଗୋ। ତମେ ଛାଡ଼ି ବସ। ଏ ସକାଲ ପାଇଲେ ରଜା ହେଇଥିତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ନାଇଁ ଗୋ। ଇ କଥା ଯଦି ବୁଝେଇକି କହେବ ଗୋ ବାବୁ। ହଁ, ହଁ, ହଁ। ମୁଇଁ ଟିକେ ହେଲେ ବିଶ୍ୱାସ କରମି ତୁମେ ମୋର ଭଞ୍ଜା। ଆର୍ କବାଟ ଟିକେ ଖୁଲିଦେବ। ହଏ ଗୋ ବାବୁ। ଆଚ୍ଛା, ଆଚ୍ଛା। ବାବୁରେ ଜିତ, ମାଇଁ ଘରକର ପ୍ରଶ୍ନ ବୁଝି ପାରିଲୁ? ମୁଇଁ ନାଇଁ ବୁଝି ପାରିଲି। ମାଇଁ ଘରେ ପ୍ରଶ୍ନ କଲେ। କାଁ କଲେ? ଯେ ସୂର୍ଯ୍ୟବଂଶର, ହଁ, ସିଂହାସନର ବାମରେ ଶନି ଥିଲା। ହଁ, ହଁ। ତ ଏଡ଼େ ଏଡ଼େ ଋଷି ମୁନି ମାନେ କାଁ ହେଲା ଯେ ଲଗନ ଦେଲେ, ହଁ, ଯେ ସକାଲ ପାଇଲେ ରାମଚନ୍ଦ୍ର ରାଜା ହେବା। ବେଶ, ବେଶ, ବେଶ। ଇ କଥା ମୋର ବିଶ୍ୱାସ ନାଇଁ ବୋଇଲେ। କି କୈକେୟୀ ବଳରେ, ମାନେ ମନ୍ଥରାର ବଳରେ କୈକେୟୀ ଭରତକେ ରାଜା କରିକିରି ମତେ ଜଙ୍ଗଲକେ ପଠାଲା କାଁ? ଇଟା ବି ତାମାନେ ମନକେ ନାଇଁ। ଆର୍ ଅଲଗା କାଣା ଜାନିଛ ବୋଇଲେ କହ ବୋଇଲେ। ହାଁ? ଯେ ଯଦି କହିଦେଲେ, ଟିକେ ବାଗିର ଖାଲି କେରାବେ କାଁ ପଚରା। ଇଟା କହେଲେ ତମର କବାଟ ଖୁଲବା କାଁ? ଆଗ କହି ସାର ତ। ଏ ବିଲା। ବାବୁରେ, ମାଇଁ ମତେ କହୁଛନ୍ ଡରି ଗଲନ କାଁ ବୋଲଛନ୍। ସହସ୍ରେ ବରଷ ପାଣିରେ ପଥର ସେ କେନେ ହେବ କଅଁଳ। ଆର୍ କଜ୍ୱଳ ସହିତେ ରଙ୍ଗକୁ ବୋଲିଲେ ସେ କେନେ ହେବ ଉଜ୍ଜ୍ୱଳ। ବାବୁରେ, କାଣା ହେଇଛେ ଜାନିଛୁ? ହେ ପଥର ଚଟାନକେ ଫଟାମି ବୋଲି। ହେଁ? ବାବୁରେ, ପୁ ପରଜା ଖାଇବେ ବୋଲି ମକଲ୍ଲା ରାନ୍ଧୁଛେ ଭାତ। ପୁ ପରଜା ଖାଇବେ ବୋଲି ମକଲ୍ଲା ରାନ୍ଧୁଛେ ଭାତ। ଆର୍ ଇ ପଥର ଚଟାନକେ ଫଟାମି ବୋଲି କେଞ୍ଚୁଆ ମାରୁଛେ ଲାତ। ଆଁ? ଦେଖ ତ କେଡ଼େ କଥା। ବାବୁ ଗୋ। ହଁ। ଇ କେଞ୍ଚୁଆକେ ତ ନାଇଁ ପାର ଗୋ ପିଲା। ହେନ୍ତା କେଁ? ଏ ଗୋ। ବାବୁରେ ଜିତ, ମାଇଁ ଘରକୁ କହେ ହେ ଝଲକା ଖୁଲବେ। ଆଗ କହି ସାର ତ। ମନ ଦେଇକିରି ଶୁଣିଥ। ହେ ଗୋ ବାବୁ। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଖୋ, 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 ଖୋ। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ରାମାୟଣ ପଦ ସିଧା ସିଧା। ରାମାୟଣ ପଦ ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇଁ ଗୋ। ବାବୁ ଗୋ। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଯେ କାଣାଟା ହେଇଗଲା କହ? ଆମର ଜାଲ ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣ ପଦ ସିଧା ସିଧା। ଖୋ, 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 ଖୋ। ରାମାୟଣ ପଦ ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇଁ ଗୋ। ବାବୁ। ଆଗୋ ବଡ଼ ଭାଇ ଥାଉଁ ଥାଉଁ, ଏ ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ଆଚ୍ଛା, ଆଚ୍ଛା ରେ। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଅଛେ। ହେ ଗୋ ବାବୁ। ଯେ ବଡ଼ ଭାଇ ଥାଉଁ ଥାଉଁ ସାନ ମାନେ ଆମେ ରାଜା ନାଇଁ ହେସୁ। ହେନ୍ତା କାଁ? ହଁ, ହଁ, ବାବୁରେ। କାଲିର୍ କଥାକେ ଫେର୍ ମାଇଁ ଭୁଲି ଯାଏସନ୍। ହେଁ? ବଡ଼ ଭାଇ ଥାଉଁ ଥାଉଁ ଆମେ କେବେ ରାଜା ନାଇଁ ହଉଁ। ତେଣୁକରି ଇଟା ହଉଛେ ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଇଟା। ଓହୋ, ତମର ବଡ଼ ଭାଇ ଥିଲେ କାଁ ଗୋ ବାବୁ? ହଁ। କେ ପିଲା? ଆଁ? ଏ ରାମଚନ୍ଦ୍ର ଭଗବାନ ତ ବଡ଼ ଭାଇ, ତମର ଦିନେ କାହିଁ ଆଇଲେ ବଡ଼ ଭାଇ? ଓହୋ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ଏମାନେ ଚାରଟା ଭାଇ। ଆର୍ ସେଥିର୍ ଭିତରୁ ରାମଚନ୍ଦ୍ର ହଉଛନ୍ ବଡ଼ ଭାଇ। ତ ତୁମର ଆର୍ ବଡ଼ ଭାଇ କେନେ ଥିଲେ ଯେ ତୁମେ ରଜା ନାଇଁ ହେଲା ଯେ ତୁମେ ତାମାନେ ରାଜା ନାଇଁ ହେଲ ବୋଲଛ ତ? ଓ, ହେ କଥା କହୁଛ? ହଏ ଗୋ ବାବୁ। ଆଗୋ ବଡ଼ ଭାଇ ଥାଉଁ ଥାଉଁ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ତେଣୁ ରାଜେ ନ ହେଲି ମୁଁ ରାଜା, ତେଣୁ ରାଜେ ନ ହେଲି ମୁଁ ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଆମର ଯାଦବ ବଂଶର ମର୍ଯ୍ୟାଦା, ଓରେ ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ। ବାବୁ। ମୋର ବଡ଼ ଭାଇ କିଏ ଯେ କହିଦେବି? ଆଗୋ ବାବୁ। ଆଗୋ ଦଶରଥ ବ୍ରହ୍ମ ଜାଣ, ଏ ଜନ୍ମ ହେଲେ ବିଭୀଷଣ ଗୋ, ଜନ୍ମ ହେଲେ ବିଭୀଷଣ। ଏ ଦଶରଥ ବ୍ରହ୍ମ ଜାଣ, ଜନ୍ମ ହେଲେ ବିଭୀଷଣ ଗୋ, ଜନ୍ମ ହେଲେ ବିଭୀଷଣ। ମାନେ ବଡ଼ ଭାଇ କର ହେଜା, ମାନେ ବଡ଼ ଭାଇ ମୋର ହେଜା। ଘରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ। ବାବୁ ଗୋ। ମୋର ବାପା ଦଶରଥଙ୍କର ବ୍ରହ୍ମରୁ ହେ ବିଭୀଷଣ ଜନ୍ମ ନେଇଛନ୍। ସେ ଯାଇକିରି ଲଙ୍କାରେ ଥିଲେ। ତେଣୁକରି ମୁଇଁ ଜାନଲି, ମତେ ଅଯୋଧ୍ୟାରେ ରାଜା କରବାର ଲାଗି ସକାଳ ପାରେ ରାମଚନ୍ଦ୍ର ରାଜା ହେବା ବୋଲି ଏଡ଼େ ଏଡ଼େ ମୁନି ମାନେ ଲଗନ କାଟିଦେଲେ। ହେ ଗୋ ବାବୁ। ତ ତାହିର ଆର ଦିନ ମୁଇଁ ରାଜା ହେଇଥିତି। ତେଣୁକରି ମୋର ମା ବର ମାଗଲା ଫେରିଆଡ଼େ। କିନ୍ତୁ ସେ କଥା ନୁହେଁ, ମୁଇଁ କାଁ କରି ରାଜା ନାଇଁ ହେଲି ଅଯୋଧ୍ୟାରେ ଜାନିଛ? କାଏଁ ଲାଗି ବିଲା? ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଅଛେ, ହଁ, ଯେ ବଡ଼ ଭାଇ ମାନେ ଥାଉଁ ଥାଉଁ ସାନ ମାନେ କେହି ରାଜା ନାଇଁ ହେସନ୍। ଆଚ୍ଛା। ତେଣୁକରି ମୁଇଁ ଚିନ୍ତା କଲି ଯେ ମୋର ବଡ଼ ଭାଇ ତ ଲଙ୍କାରେ ଯାଇକରି ଅଛନ୍ ବିଭୀଷଣ, ହଏ, ହଏ। ମୁଇଁ କେନ୍ତା କରି ଇନ ଅଯୋଧ୍ୟାରେ ରାଜା ହେଇଯିମି? ଓ କାକା, ବଡ଼ କାମଟେ କରିଦେଲ। ତେଣୁକରି କାଁ କଲି ଜାନିଛ? ଆଗୋ ରାଜେ ନ ମୁଁ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ଏ ରାଜେ ନ ମୁଁ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ଏ ରାବଣ ମାରି କଲି ତାକୁ ରାଜା, ରାବଣ ମାରି ତାକୁ କଲି ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ। ବାବୁ ଗୋ। ତେଣୁକରି ମୁଇଁ ବନବାସ ଗଲି 14 ବର୍ଷ। ହେ ଗୋ। ହେ ରାବଣକେ ମାଇଲି, ଆର୍ ହେ ଲଙ୍କାରେ ମୋର ବଡ଼ ଭାଇକେ ମୁଇଁ ରାଜା କଲି। ସତେ କାଁ? ତାର ପଛେ ଯାଇକରି ମୁଇଁ ଅଯୋଧ୍ୟାରେ ରାଜା ହେଲି। କାହିଁକି ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଅଛେ, ଆଘ ବଡ଼ ଭାଇ ରାଜା ହେବା, ତାରପରେ ପଛେ ଯାଇକରି ସାନ ଭାଇ ମାନେ ରାଜା ହେଇପାରବେ। ଭାବବାର ପିଲା ବି ଟିକେ। ମାଇ ଗୋ। ବାବୁ ଗୋ। ଆଗୋ ତାକୁ ଆଘ ରାଜା କଲି, ମୁଁ ପଛେ ରାଜା ହୋଇଲି ଗୋ, ମୁଁ ପଛେ ରାଜା ହୋଇଲି। ଆଗୋ ତାକୁ ଆଘ ରାଜା କଲି, ମୁଁ ପଛେ ରାଜା ହୋଇଲି ଗୋ, ମୁଁ ପଛେ ରାଜା ହୋଇଲି। ବିପିନର ଲେଖା ଲାଗେ ବାଧା। ମାଇ ଗୋ! ଏ ବିପିନର ପଦ ଲାଗେ ବାଧା। ଏ ବିପିନର ଲେଖା ଲାଗେ ବାଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା। ଖୋ, ଖୋ, ଖୋ। ଆମର ଜାଲ ବଂଶର ମର୍ଯ୍ୟାଦା। ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ। ବାବୁ ଗୋ। ତୋର ପ୍ରଶ୍ନର ଉତ୍ତର ହେଲା କି ନାଇଁ? ହେବାରଟା ହେଲା ଯେ ଗୋ। ହେଲା ବେଲେ କବାଟ ଟିକେ ଖୋଲି ଦିଅ। କେତେବେଲେ ପଲାବ ବୋଲୁଛେ? ପଲାବାର କଥା କହେସ? ଆମର୍ ଘରକେ ଆଇଛ, ଆମକୁ ତମେ ଡରଉଛ କାଏଁ? ହଗୋ, ତମର ଘରକେ ଆଇଛୁ ଆର୍ ତମକୁ ନାଇଁ ଡରାମୁ, ତମର ଘରେ ନାଇଁ ଖାଏମୁ, ତମର ଘରେ ନାଇଁ ଉତ୍ପାତ ହେମୁ, ଆର୍ ଅଲଗା କାର ଘରକେ ଗଲେ ନାଇଁ ପିଟନ୍? ଆଜ୍ଞା, ପିଟବେ କି ନାଇଁ? ମାମୁଁ ଘରକେ ଆଇଛୁ, ଭଞ୍ଜା ଯାହା କଲେ ଚଲସି, ଭଞ୍ଜାର ଗୁଡ଼ ଧୁଇକି ପାନ୍ ପିଇସନ୍। ଅଲଗା ଘରକେ ଗଲେ ଆମକୁ ଛାଡ଼ବେ? ଏଡ଼େ ମେଢ଼ା ନାଇଁ ଧରନ୍। ବାବୁ ଗୋ। ମାଇଁ ଗୋ। ତୁମର ତ ଛୁଆ ଦିନୁ ବଇସରା, ତାର ଘରକେ, ତାର ଘରକେ ଯିବା। ହେଟା ତମେ ମାନେ ନ ବଇସରା କରିଛ। ଏ, ପିଲାକେ ଲଲିଆ କରିଦେଲ, ଲଲିଆ କରିଦେଲ। ହାଁ? ପିଲାକେ ଲଲିଆ କରିଦେଲେ। ଯେ କବାଟ ନାଇଁ ଖୋଲ। ଆଶା ଛାଡ଼ି କରି। ଆଶା ଛାଡ଼ିକିରି? ହଏ ଗୋ। ହେନ୍ତା ହେଲେ ବାବୁ ଆମେ ବି ଗୁଟେ ପ୍ରଶ୍ନ କର୍ମା। ଛାଡ଼ ଗୁଟେ କେଚଡ଼ା। ହାଁ? ଏନ୍ତା ଗୁଟେ କେଚଡ଼ା ଯେ ଗୁବୁକେ। ହେ, ମୁହଁ ଆମଲେଇ ଯିବା। ଏ, ଟ୍ରେଲର ଆମିଲ କରବା। ସୁଖା ମିର୍ଚା ଦେଖିଛୁ? ହଏ, ହଏ। ଏ, ମୁହଁ ଦେଖ, ମୁହଁ ମାନେ ଦେଖ। ହଏ, ଲାଲ। ମୁହଁ ମାନେ ଦେଖ। ଆରେ କଥାଟେ ମୋର କହ ହସି, ଏ ହସି ମାଇଁ ଗୋ ମୁଦାଳସି। ଏ କଥାଟେ ମୋର, ଏ କଥାଟେ ମୋର କହ ହସି ହସି। ନାଇଁ କହିଲେ କାଁ କାଁ କରବ ଭାଇ? ନାଇଁ କହିଲେ କାଁ କାଁ କରମୁ? ହଏ। ଆର୍ କବାଟ ଭାଙ୍ଗଲେ କାଁ କାଁ କରବ କାଁ? ହେଟା ତ ବିଚାର ଖାଉଛେ ମୋର୍ ମାମୁଁ, ନୂଆ କବାଟ ଏଇଟା ଲଗେଇଛନ୍, କାଁ କରି ଭାଙ୍ଗବା ବୋଲୁଛେଁ। ହେଁ?